ܪܒܐ ܨܦܝܝ، ܕܟܬܘܪ ܐܕܘܪܕ. ܗܕܝܐ ܒܚܘܫܒܝ ܣܢܝܩܐ ܝܘܚ ܠܚܕܟܡܐ ܡܢܗܪܬܐ ܒܘܬ ܥܒܕܘܟܘܢ ܐܘܡܬܢܝ̈ܐ ܣܦܪ̈ܝܐ، ܘܟܕ ܝܕܥܢ ܩܕ ܝܘܬܘܢ ܚܕ ܡܢ ܕܐܢ ܫܬܐܣܢ̈ܐ ܕܫܘܬܦܘܬܐ ܐܟܕܝܡܝܬܐ ܐܬܘܪܝܬܐ ܕܫܘܪܐ ܗܘܐ ܠܗ ܠܐܟܐ ܓܘ ܫܝܟܓܘ ܡܢ ܬܡܢܝ̈ܐ ܒܚܘܫܒܝ. ܦܝܦܠ ܬܡܢܝ̈ܐ ܕܘܣ. ܦܝܦܠ ܬܡܢܝ̈ܐ. ܗܝܓܗ ܦܩܕܘܢ ܗܒܠܘܢ ܚܕܐ ܡܢܗܪܬܐ ܒܘܬ ܕܐܢܝ ܫܘܠܢ̈ܐ. ܒܘܩܪܐ ܒܣܝܡܐ ܝܠܗ ܡܓܕ. ܐܢ ܐܢܐ ܩܕܡ ܕܡܛܢ ܗܘܐ ܠܐܡܪܝܟܐ ܒܚܫܒܢ ܗܘܐ ܓܢܝ ܝܠܝܦܐ ܘܡܚܒܢܐ ܕܒܘܨܝܐ، ܐܬܐ ܠܗ ܠܒܠܝ ܓܪܒܢ ܥܒܕܢ ܚܕ ܡܢܕܝ، ܚܕܟܡܐ ܝܩܘܪܐ ܐܟܕܝܡܝܬ. ܬܘܚܡܢܝ ܡܢ ܚܕܟܡܐ ܚܒܪ̈ܘܬܝ ܩܕ ܫܬܐܣܚ ܫܘܬܦܘܬܐ، ܫܡܗ ܓܪܓ ܗܘܐ ܐܟܕܝܡܝܐ، ܩܕ ܥܒܕܚ ܫܘܠܢ̈ܐ ܐܟܕܝܡܝ̈ܐ ܝܩܘܪ̈ܐ. ܒܣ ܡܢ ܕܗܝ ܕܐܬܐ ܕܝܘܚ ܒܠܝܨܐ ܐܢܝ ܟܡܐ ܫܢ̈ܐ ܕܠܐ ܚܕ ܡܢܕܝ ܚܕܬܐ. ܫܘܪܐ ܠܢ ܒܕܐܗܐ ܫܢܬܐ 1984، 85، 86 ܫܘܬܐܣ ܠܗ. ܝܠ̈ܐ ܕܝܢ ܩܒܠܚ ܗܘܐ ܠܗܘܢ ܟܠ ܕܐܝܬ ܠܗ ܕܪܓܐ bachelor's degree. ܝܥܢܝ ܡܢ bachelor ܠܥܠ. ܘܫܘܠܢ ܝܠܗ ܘܬ ܕܥܒܕܝܬ̈ܐ ܐܟܕܝܡܝ̈ܐ ܐܣܝܪ̈ܐ ܒܐܘܡܬܐ ܕܝܢ ܒܠܫܢܐ ܕܝܢ. ܘܣܦܪܝܘܬܐ. ܣܦܪܝܘܬܐ. ܐܝܢ ܝܗܘܐ ܚܕ ܢܝܫܐ، ܘܢܝܫܐ ܐܚܪܢܐ ܕܒܬܪ ܡܢܗ ܝܗܘܐ ܫܬܐܣܚ ܚܕ ܡܓܠܬܐ ܓܪܒܐ ܗܘܝܐ ܐܟܕܝܡܝܬܐ. ܡܥܢܝܘܗ ܠܐ ܡܨܠܝ ܚܕ ܡܢܕܝ ܓܘܗ ܐܢ ܠܐ ܗܘܐ ܚܕܟܡܐ ܬܩܝܠܐ. ܫܘܝܐ ܥܠܝܐ. ܘܫܘܝܐ ܥܠܝܐ ܟܡܐ ܕܡܨܚ ܣܝܚ ܠܗ. ܕܡܓܕ ܡܘܢܬܝ ܠܢ ܒܕܐܢܝ ܫܢ̈ܐ ܩܕܡܝ̈ܐ، ܥܒܕ ܠܢ ܚܕܟܡܐ ܥܒܕܝܬ̈ܐ ܪܒܐ ܫܦܝܪ̈ܐ. ܩܐ ܛܘܦܣܐ ܓܗܐ ܩܕܡܝܬܐ، ܐܢܐ ܗܝܓܗ ܓܘ ܠܝܘܠܢ ܗܘܐ، ܘܐܝܬ ܗܘܐ ܠܝ ܦܣܣܐ ܡܦܠܚܢ ܐܢܝ halls ܓܘܪ̈ܐ ܕܠܝܘܠܐ. ܐܢܝ ܬܘܢ̈ܐ. ܗܐ، ܬܘܢ̈ܐ ܓܘܪ̈ܐ، ܘܠܝܘܠܐ ܡܪܐ ܫܡܐ ܝܠܗ. ܣܡܐ ܙܘܕܐ ܕܥܒܕܝܬ̈ܢ ܝܥܒܕܚ ܗܘܐ ܠܢ ܬܡܐ، ܩܐ ܛܘܦܣܐ ܩܕܡܝܬܐ ܥܒܕܘܬܐ ܝܗܘܐ ܟܝܬܐ ܕProfessor Arthur Vubas. ܐܘܐ ܡܢ ܐܣܬܘܢܝܐ ܝܠܗ أصل ܕܝܗ. ܐܝܢܐ ܒܠܫܢܐ ܐܪܡܝܐ، ܣܘܪܝܝܐ، ܦܪܝܫܐܝܬ ܐܣܝܪܐ ܒܬܘܕܝܬܐ، ܝܗܘܐ ܚܕ ܡܢ ܒܘܫ ܓܘܪ̈ܐ ܣܦܝܪ̈ܐ ܓܘ ܕܘܢܝܐ. ܝܗܘܐ ܐܣܝܪܐ ܒUniversity of Chicago. ܐܘܢ ܥܒܝܕܐ ܝܠܗ ܠܐ ܒܨܘܪܐ ܒܥܕܢܗ 37 ܚܙܘܩܝ̈ܐ ܥܠ ܡܕܢܚܐ ܡܨܥܝܐ، ܩܐ ܓܡܘܥܐ ܡܒܘܥܐ. ܕܡܓܕ ܥܒܝܕܐ ܝܗܘܐ ܚܕ ܪܘܒܥܐ ܕܡܠܝܘܢ slides ܥܠ ܟܬܝܒ̈ܬܐ ܘܟܬܒ̈ܐ ܘمخطوطات، manuscript، ܕܐܝܬܢ ܓܘ ܥܘܡܪ̈ܢܐ ܕܝܢ ܟܠܗ. 37 ܚܙܘܩܝ̈ܐ. ܩܡ ܟܕܚ ܠܗ ܓܘ ܐܝܩܪܐ ܓܘܪܐ ܓܘ Loyola University، ܝܗܒܠ ܠܗ ܚܕ ܡܢܕܝ، ܐܡܝܪܗ ܐܚܢܘܟܘܢ ܐܒܗ̈ܬܐ ܕܝܘܟܘܢ ܝܢܐ ܫܬܐܣܢ̈ܐ ܕܗܝ ܒܝܬ ܨܘܒܐ ܩܕܡܝܐ. ܡܘܝ ܠܗ ܘܐܡܝܪܗ ܗܪ ܐܝܬ ܗܘܐ ܕܪܓܐ ܕܡܟ assistant professor، professor ܗܕܟܐ. ܗܪ ܐܘܦ ܗܝܓܗ، ܐܘܦ ܗܝܓܗ، ܐܘܦ ܗܝܓܗ ܐܝܬ ܗܘܐ. ܙܐ. ܐܘܦ ܗܝܓܗ ܐܝܬ ܗܘܐ ܡܢ ܗܕܟ ܐܚܢܢ ܡܘܕܒܩܐ ܡܢ ܐܒܗ̈ܬܢ ܕܝܢ ܐܢܝ ܓܘܪ̈ܐ. ܐܚܢܢ ܐܝܬܢ ܚܕ ܚܒܪܐ ܙܟܘܠܐ، ܙܘܪܚ ܐܚܢܢ. ܟܘܪ ܡܘܕܒܩܢ ܕܐܢܝ. ܐܢܐ ܗܡܫܐ ܬܓܪܢ ܩܐ ܛܘܦܣܐ ܚܘܢܝܢ ܒܪ ܐܝܣܚܩ. ܚܕ ܒܪܢܫܐ ܓܢܒܪܐ. ܡܢ ܗܕܟ ܐܢܐ ܡܢ ܟܬܒ̈ܐ ܕܝܝ ܡܩܪܒܢ ܚܕ ܚܕ ܓܗܐ ܠܐܝܩܪܐ ܕܟܠܦܬܝ، ܠܐܝܩܪܐ ܕܒܪܘܢܝ، ܠܐܝܩܪܐ ܕܚܘܪܝ، ܠܐܝܩܪܐ ܕܕܢܝܐܝܠ ܩܐ ܛܘܦܣܐ. ܚܕ ܟܬܒܐ ܐܡܝܪܝ ܐܢܐ ܒܐܝܩܪܐ ܕܡܢܝ ܡܬܢܗ. ܡܘܬܝ ܠܝ ܒܐܝܩܪܐ ܕܚܘܢܝܢ ܒܢ ܐܝܣܚܩ. ܡܢ ܣܒܒ ܐܚܢܢ ܠܐ ܝܕܥܚ ܠܗ قدر ܕܝܗ، ܠܐ ܓܘ ܠܫܢܐ ܕܝܢ ܘܠܐ ܓܘ ܥܪܒܝܬ. ܟܬܝܒܐ ܝܠܗ ܒܠܫܢܐ ܕܝܢ ܘܒܠܫܢܐ ܥܪܒܝܐ. ܗܐ، ܟܠ ܐܢܝ ܓܪܝܓܢܝܐ، ܟܠ ܐܢܝ ܟܬܒ̈ܐ ܓܘܪ̈ܐ، ܓܘܪ̈ܐ ܕܓܪܝܓܢܝܐ، ܟܠ ܗܘ ܬܘܪܓܡܐ ܠܗ ܠܥܪܒܝ، ܩܕܡܝܬܐ ܠܣܘܪܝܬ ܚܪܬܐ ܠܥܪܒܝ. ܗܠ ܗܕܝܐ ܐܝܬܢ terminology، ܚܒܪ̈ܢܐ ܕܡܦܠܚܝ ܠܗܘܢ ܒܥܪܒܝ، ܐܝܢܐ ܚܫܝܠܐ ܒܝܗ، ܗܘ ܚܫܝܠܐ ܝܠܗ. ܒܬܪ ܗܕܟ ܥܒܕ ܠܢ ܚܕ ܥܒܕܘܬܐ ܪܒܐ ܪܒܐ ܓܘܪܬܐ ܩܐ ܡܢܚܐ ܘܝܠܝܡ ܕܢܝܐܝܠ. ܕܡܓܕ ܗܕܟ ܕܩܪܢܬܐ ܩܐ ܘܝܠܝܡ ܕܢܝܐܝܠ، ܡܓܕ ܦܝܦܠ ܓܕ ܥܒܕܘܬܐ ܘܝܠܝܡ ܕܢܝܐܝܠ ܒܟܐ ܠܗ. ܗܠܐ ܚܝܐ ܝܗܘܐ. ܚܝܐ ܝܗܘܐ، ܬܝܒܐ ܡܢܢ، ܐܝܓܗ ܕܚܙܐ ܠܝ ܓܘ ܡܬܚܐ ܕ4 ܣܥܬ ܩܡ ܠܗ ܗܡܙܡܢ ܕܝܗ ܝܗܒܐ ܠܗ، ܐܡܝܪܗ ܓܘ ܕܐܢܝ 4 ܣܥܬ ܐܚܢܘܟܘܢ ܥܒܕ ܠܘܟܘܢ ܒܘܫ ܪܒܐ ܡܢ ܐܪܒܥܐ ܕܪ̈ܐ، ܡܐ ܐܪܒܥܐ ܬܘܠܕܬ̈ܐ ܕܝܢ ܐܢܐ ܗܠ ܗܕܝܐ ܒܚܝܝ ܡܘܪܐ. ܒܣ ܦܠܝܚܐ ܝܠܗ ܗܘ ܒܪܢܫܐ، ܗܐ، ܦܠܝܚܐ ܝܠܗ ܗܐ، ܚܕ ܡܢܕܝ ܡܥܓܒܢܐ ܝܗܘܐ، ܕܡܓܕ ܩܐ ܛܘܦܣܐ، ܗܠ ܕܗܝܓܗ ܪܒܐ ܡܢܢ ܚܫܒܝ ܗܘܘ ܐܘܐ ܟܬܝܒܐ ܝܠܗ ܫܥܪܐ ܕܩܛܝܢܐ ܡܢ ܫܡܥܬܗ. ܡܓܕ ܟܠܢ ܚܠܛܐ ܝܘܚ. ܐܢܐ ܚܠܛܐ ܩܕܡܝܐ ܕܝܢ ܥܒܝܕܐ، ܐܢܐ ܚܫܒܢ ܐܘܐ ܝܠܗ. ܬܦܠܛ ܐܘܐ ܫܡܝܥܐ ܝܠܗ ܐܢܝ ܪܘܐ، ܠܐ، ܬܘܢܝܬ̈ܐ ܕܩܛܝܢܐ. ܫܡܝܥܐ ܝܠܗ ܡܢ ܨܠܡܢܬܐ ܕܐܢܝ ܐܘܐ ܟܬܝܒܐ ܝܠܗ 6000 ܫܥܪ̈ܐ. 6000 ܫܥܪ̈ܐ ܒܪܓܕܐ، ܐܝܓܗ ܕܫܡܥܬܘܢ ܝܗܘܐ ܪܓܕܐ ܩܡ ܥܝܢܐ ܕܐܢܫܐ. ܦܐ ܐܢܐ ܐܡܪܢ ܩܬܘ ܐܢܐ ܬܘܢܝܬܐ ܕܩܛܝܢܐ ܫܡܝܥܢ ܡܢ ܒܒܝ، ܩܛܥܬܐ ܡܢܝܗܝ ܗܕܟܐ، ܐܡܪܝ ܗܕܟܐ ܝܗܘܐ، ܐܢܐ ܠܐ ܝܕܥܢ ܗܘܐ ܐܬܢ، ܚܫܒܢ ܗܘܐ ܥܠ ܐܘܪܚܐ ܚܠܛܐ ܚܝܫܬ. ܐܡܪܝ ܐܬܢ ܝܘܬ ܪܒܐ ܓܘܪܐ ܓܢܒܪܐ. ܩܬܢ ܝܘܬ ܫܟܣܦܝܪ ܕܝܢ، ܩܬܢ ܝܘܬ ܡܝܠܬܘܢ ܕܝܢ، ܩܬܢ ܝܘܬ ܦܠܢ ܦܠܢ ܡܢܕܝ. ܗܕܟܐ ܫܘܪܐ ܠܗ ܒܟܝܐ ܡܣܟܢܐ ܡܢ ܚܕܘܬܗ. ܒܥܝ ܗܘܐ ܦܐܫ ܗܘܐ ܠܐܟܐ، ܐܬܐ ܠܗ ܐܡܝܪܗ ܩܬܝ ܐܕܘܪܕ، ܐܡܝܪܗ ܐܢܐ ܠܐ ܒܥܝܢ ܕܥܪܢ ܟܠܝܦܘܪܢܝܐ. ܬܚܡܘܢ ܗܘܐ ܫܒܩܚ ܗܘܐ ܠܐܟܐ، ܠܐ ܡܨܝ ܠܢ ܒܚܕ ܐܘܪܚܐ ܒܕܗܝ ܐܘܪܚܐ ܐܚܪܬܐ. ܥܒܕ ܠܢ ܥܒܕܘܝܬ̈ܐ ܪܒܐ، ܡܓܠܬܐ ܕܫܘܪܐ ܠܗ ܢܝܚܐ ܢܝܚܐ ܒܓܘܓܐ. ܫܘܪܐ ܠܗ ܒܓܘܓܐ، ܒܬܪ ܕܥܒܪܘܢ ܡܢܢ ܕܟܬܘܪ ܦܘܠܝܣܝܢ ܘܦܪܝܫܐܝܬ ܒܣܘܪܝܬ ܡܢܚܐ ܕܢܝܐܝܠ، ܪܒܝ ܕܢܝܐܝܠ، ܗܐ، ܒܝܬ ܒܢܝܡܝܢ. ܒܝܬ ܒܢܝܡܝܢ. ܐܢܐ ܝܣܘܪܝ ܡܢ ܕܢܝܐܝܠ ܡܢ ܟܪܟܘܟ ܝܠܗ ܕܡܓܕ، ܝܥܢܝ ܝܕܥܢ ܟܠܦܬܗ، ܝܕܥܢ ܐܚܘܢܗ ܡܢܝ ܗܘܐ ܓܘ university. ܪܒܐ ܩܘܪܒܢܐ، ܛܠܒ ܠܝ ܡܢ ܡܢܚܐ ܕܢܝܐܝܠ ܗܘܐ ܡܕܒܪܢܐ ܕܣܗܡܐ ܕܣܘܪܝܬ. ܗܐ، ܗܘ ܝܠܗ ܡܕܒܪܢܐ. ܗܝܓܗ ܫܘܪܐ ܠܗ ܡܓܠܬܐ ܒܪܫ ܚܠܩܡܐ ܒܦܣܥܝܬ̈ܐ ܪܒܐ ܪܒܐ ܓܘܪ̈ܐ، ܡܛܐ ܠܗ ܠܫܘܝܐ ܬܒܝܠܝܐ. ܐܢܐ ܩܡ ܥܝܢܝ ܕܓܢܝ ܓܘ ܒܝܪܘܬ ܝܢ ܗܘܐ ܬܘ conference ܕܠܫܢܐ ܣܘܪܝܝܐ، conference ܓܘܪܐ. ܚܙܐ ܠܝ ܚܕ professor ܡܢ Oxford، ܕܝܗܘܐ ܟܬܝܒܐ ܓܘ ܡܓܠܬܐ، ܦܠܘܝܐ off prints، ܩܐ ܝܠܝܦ̈ܐ، ܙܐ ܟܡܐ ܒܚܬܪܐ ܝܗܘܐ ܒܫܘܠܐ ܕܝܗ ܕܝܠܗ ܒܨܡܢܐ ܓܘ ܡܓܠܬܐ ܐܩܕܝܡܝܬܐ ܕܐܬܪܐ. ܡܕܟܪܚ ܕܝܗ ܒܘܬ ܡܓܠܬܐ، ܗܡܢ ܐܢܐ ܝܬܝܐ ܗܘܐ ܠܝ ܠܐܬܪܐ ܕܣܘܝܕܢ، ܝܬܝܐ ܗܘܐ ܠܝ ܡܓܠܬܐ ܡܢ ܫܘܪܝܐ ܕܬܫܥܝ̈ܐ، ܘܪܒܐ ܠܗܝܩܘܬܝ، ܐܝ ܦܠܛܐ ܗܘܐ ܬܪܝ ܓܗ̈ܐ ܒܫܢܬܐ. ܠܗܝܩܘܬܝ ܝܗܘܐ ܗܘܐ ܕܐܬܐ ܗܘܐ ܡܢܝܢܐ ܚܕܬܐ. ܘܣܦܪܢ ܗܘܐ ܛܠܒܢ ܗܘܐ ܕܐܗܐ ܡܢܝܢܐ ܚܕܬܐ ܡܛܐ ܗܘܐ ܒܚܪܬܐ ܕܫܒܬܐ ܩܕ ܗܘܢ ܗܘܐ ܒܛܝܠܐ ܩܕ ܩܪܢ ܗܘܐ ܠܗ ܚܕ ܪܫܐ. ܐܝ ܡܫܪܢ ܗܘܐ ܩܪܝܐ ܠܗ ܡܛܝܐ ܒܦܠܓܐ ܕܫܒܬܐ، ܫܘܪܝܐ ܕܫܒܬܐ، ܐܝ ܣܩܕܢ ܗܘܐ ܕܣܦܪܢ ܗܘܐ ܗܠ ܚܪܬܐ ܕܫܒܬܐ ܣܒܒ ܠܝܬ ܗܘܐ ܠܝ. ܪܒܐ ܕܘܣ ܝܬ. ܘܐܝ ܚܙܢ ܗܘܐ ܐܝܬ ܗܘܐ ܣܦܝܪ̈ܐ ܦܪ̈ܝܫܐ ܬܒܝܠܝ̈ܐ ܕܦܪܣܝ ܗܘܐ ܒܠܫܢܐ ܐܢܓܠܝܫܝܐ ܗܠܒܬ. ܐܢܐ ܠܐ ܪܒܐ ܩܪܢ ܗܘܐ ܡܢܕܝܢ̈ܐ ܕܠܫܢܐ ܐܢܓܠܝܫܝܐ، ܣܗܡܐ ܙܘܕܐ ܩܪܢ ܗܘܐ ܠܫܢܐ ܐܬܘܪܝܐ. ܘܪܒܐ ܚܘܒܐ ܐܝܬ ܗܘܐ ܠܝ ܘܪܒܐ ܡܚܒܢ ܗܘܐ ܠܗ ܗܘ ܐܘܪܚܐ ܕܟܬܒܬܐ، ܐܝ ܐܘܪܚܐ ܕܡܓܠܬܐ ܓܘܫܬܐ ܒܝܗ. ܘܪܒܝ ܕܢܝܐܝܠ ܗܘܝܐ ܝܠܗ ܚܕ ܡܢ ܡܠܦܢ̈ܐ ܕܠܫܢܐ ܐܬܘܪܝܐ ܒܐܘܪܚܐ ܕܐܝܐ ܡܓܠܬܐ ܚܩܪܬܐ. ܕܡܓܕ، ܝܥܢܝ ܬܘܚܪܘܢܝܐ ܒܣܝܡܐ ܘܪܒܐ ܗܠ ܕܝܠܗ ܡܓܠܬܐ ܫܘܬܐܣܬܐ ܓܢܗ، ܡܛܝ ܠܢ ܩܘܪܒܐ ܕܒܬܪ ܫܢܬܐ 2000، ܐܢܐ ܐܚܪܢܐ ܒܠܝܓܐ ܝܘܢ ܒܬܪܝ ܫܘܦܢ̈ܐ ܡܩܪܝܢ ܗܘܐ ܝܘܠܐ ܝܘܠܐ ܓܘ ܠܐܟܐ، ܝܥܢܝ ܫܘܠܐ ܕܓܢܝ ܝܠܗ، ܘܐܚܢܢ ܠܐ ܡܨܚ ܗܘܝ ܠܢ promotion ܐܢ ܠܐ ܒܣܡܢܬ. ܗܠܒܬ. ܚܪܬܐ ܐܬܐ ܠܗ ܚܕ ܬܚܡܢܬܐ ܒܒܠܝ، ܐܡܝܪܝ ܩܐ ܣܝܥܬܐ ܕܡܕܒܪܢܬܐ، ܩܕ ܩܡܘ ܐܚܢܢ ܠܐ ܝܘܚ ܒܦܠܘܛܐ ܡܢܝܢܐ ܦܪܝܫܐܝܬ ܥܠ ܐܝܩܪܐ ܕܣܦܪ̈ܐ ܢܘܟܪ̈ܝܐ. ܣܦܪ̈ܐ ܕܝܢܐ ܗܡܢܝ ܒܐܝܬܘܬܐ ܕܝܢ. ܘܕܝܢܐ ܦܠܝܚܐ ܓܘ ܠܫܢܢ. ܘܡܢܕܝ ܩܕܡܝܐ ܐܬܐ ܠܗ ܒܒܠܝ ܣܝܡܘ ܦܪܦܘܠܐ. ܐܢܐ ܘܣܝܡܘ ܦܪܦܘܠܐ ܚܒܪ̈ܘܬܐ ܝܘܚ. ܬܦܩ ܠܢ ܓܘ ܦܪܝܣ ܫܢܬܐ ܕ1999 ܚܫܒܢ. ܐܘܐ ܚܩܠܐ ܕܐܚܢܢ ܐܬܘܪ̈ܝܐ ܝܘܚ، ܠܐ ܝܘܚ ܐܬܘܪ̈ܝܐ، ܡܓܕ ܐܢܐ ܫܘܪܝܐ. ܝܥܢܝ ܥܠܡܐܝܬ، ܐܟܕܝܡܝܐ، ܫܘܪܝܐ ܝܘܢ ܐܢܐ ܫܢܬܐ ܕ80 ܗܕܟܐ ܘܚܪܬܐ ܚܘܠܢ. ܘܒܕܝ ܫܓܠܝ ܝܗܒܠܝ ܡܢ ܣܝܡܘ ܦܪܦܘܠܐ، ܐܡܪܝ ܐܝܬܠܢ ܗܕܟܐ ܬܚܡܢܬܐ. ܐܝܢܐ ܐܝܬܠܗ ܫܪܛܐ ܓܘܗ. ܓܪܓ ܝܗܒܬܢ ܬܪܝ ܡܠܘܐ̈ܐ، ܬܪܝ ܒܘܨܝ̈ܐ، ܠܐ ܒܘܨܡܢ̈ܐ. ܩܕ ܡܨܠܝܚ ܠܗܘܢ. ܘܒܥܝܚ résumé ܕܝܘܟ. ܕܝܠܗ. ܘܡܢܕܝܢ̈ܐ ܐܚܪ̈ܢܐ. ܘܡܢܝܢܐ ܦܠܛ ܥܠ ܐܝܩܪܐ ܕܝܘܟ. ܐܡܝܪܗ ܩܒܠܢ. ܩܡ ܫܕܪܢ ܦܠܛ ܠܗ ܠܐܝܩܪܐ ܕܝܘܟ ܚܕ ܡܢܝܢܐ 220 ܦܬܘܬ̈ܐ ܒܠܟܐ. ܬܚܪܘܢ ܠܗ ܦܠܝܛ. ܗܐ. ܚܪܬܐ ܚܕ ܡܢܝܢܐ ܐܚܪܢܐ ܥܒܕ ܠܢ ܩܐ professor ܓܘ Oxford. Brock، ܠܐ؟ ܝܐ، Sebastian Brock. Sebastian Brock. ܝܐ. ܐܢܝ ܝܢܐ ܚܝܠܐ ܚܝܠܐ. ܚܪܬܐ ܕܝܠܗ ܥܒܪܚ ܒܫܢ̈ܐ ܢܝܚܐ ܢܝܚܐ، ܘܐܘ generation ܚܕܬܐ ܐܢܐ ܒܣܦܪܢ ܗܘܐ ܝܠ̈ܐ ܕܝܢ ܕܐܝܬ ܠܗܘܢ PhD ܒܫܩܠܐ ܗܘܐ، ܓܪܓ ܛܥܢܝ ܗܘܐ ܠܗ ܡܓܠܬܐ ܡܢܢ، ܫܩܠܝ ܗܘܐ ܠܗ. ܠܐ ܒܚܫܒܢ، ܠܐ ܡܘܢܬܝ ܠܗ ܡܕܝܢ ܡܓܠܬܐ ܟܠܝܠܐ. ܐܗܐ ܡܢܕܝ ܡܐ ܦܫܡܢܐ ܝܠܗ. ܐܝܢܐ ܓܪܓ ܠܐܟܐ ܟܠܢ ܐܢܐ ܦܪܝܫܐܝܬ ܥܠ ܣܗܡܐ ܕܣܘܪܬ، ܘܡܬܢ ܐܝܩܪܐ ܓܘܪܐ، ܪܒܐ ܓܘܪܐ ܥܠ ܡܢܚܐ ܕܢܝܐܝܠ، ܒܝܬ ܒܢܝܡܝܢ. ܕܢܝܐܝܠ ܝܗܒܠܗ ܫܘܦܪܐ ܘܥܘܡܩܐ ܩܐ ܣܗܡܐ ܕܣܘܪܬ ܕܡܓܠܬܐ. ܪܒܐ، ܪܒܐ. ܐܝܬ ܗܘܐ ܡܢܕܝܢ̈ܐ ܩܐ ܛܘܦܣܐ ܒܝܠܝ ܒܝܠ، ܐܢܐ ܗܘܝܢ ܪܒܐ ܪܒܐ ܩܘܪܒܐ ܥܠ ܕܢܝܐܝܠ. ܐܢܝ ܫܢ̈ܐ ܐܚܪ̈ܝܐ ܦܪܝܫܐܝܬ ܝܘܚ ܗܘܐ ܪܒܐ. ܗܕ ܐܬܐ ܠܗ ܚܕ ܥܕܢܐ ܗܘ ܡܪܝܥܐ ܗܘܐ. ܐܢܐ ܕܐ ܡܢ ܚܕ ܓܒܐ ܡܪܝܥܐ، ܡܢ ܚܕ ܓܒܐ ܠܐ ܡܪܝܥܐ. ܐܡܪܝ ܕܢܝܐܝܠ، ܐܡܪܢܘܟ، ܐܢܬ ܟܠܗ ܛܟܣܐ ܕܥܘܡܪܐ ܝܕܥܬܘܢ، ܟܠܗ ܨܠܘܝܬ̈ܐ ܝܕܥܬܘܢ. ܩܡܘ ܠܝܬ ܚܕ ܝܘܡܐ ܨܠܝ ܚܕ ܨܠܘܬܐ ܡܢ ܟܠܗ ܠܒܘܟ، ܦܪܦܘܠܐ ܡܢ ܒܒܘ ܐܠܗܐ، ܡܨܠܝ ܠܗܘܢ ܫܢ̈ܐ ܕܝܘܟ ܘܫܢ̈ܐ ܕܝܝ، ܚܕ 20 ܫܢ̈ܐ، 30 ܫܢ̈ܐ، ܩܕ ܡܨܚ ܦܠܚܚ ܒܘܫ ܪܒܐ. ܐܡܝܪܝ ܨܠܝ ܨܠܘܬܐ ܩܐ ܕܐܢܝ ܫܡܫ̈ܐ ܘܩܫ̈ܐ ܘܐܢܐ. ܐܡܝܪܗ ܠܐ، ܠܐ ܝܢܐ ܫܡܥܐ. ܗܐ. ܡܢ ܕܐܢܝ ܡܢܕܝܢ̈ܐ. ܐܝܢܐ ܐܢܐ ܕܢܝܐܝܠ، ܝܥܢܝ، ܐܝܟ ܕܐܡܝܪܝ ܬܡܠ، ܐܢܐ ܗܡܙܘܡܐ ܝܘܢ ܡܢ ܟܠܦܬܗ. ܝܠܗ. ܦܝܫܠܗ ܚܕ ܚܒܪܐ ܐܚܪܝܐ ܝܗܘܐ ܡܢ ܚܒܪ̈ܘܬܝ. ܐܝܢܐ ܝܘܩܪܐ ܕܣܘܪܬ ܝܗܘܐ ܫܘܠܐ ܘܟܟܚܐ ܕܕܢܝܐܝܠ. ܗܐ، ܐܠܐ ܕܝܗ ܟܠܗ ܝܘܩܪܐ، ܣܒܒ ܐܝܡܢ ܕܐܡܪܐ ܠܗ ܘܠܐ ܡܨܐ ܠܗ، ܡܓܠܬܐ ܟܠܐ ܠܗ، ܝܥܢܝ ܐܘ ܣܗܡܐ ܚܕ ܡܢܕܝ ܐܝܬܢ ܪܒܐ ܐܢܫ̈ܐ ܠܐ ܝܕܥܝ ܠܗ، ܐܢܐ ܕܝܘܢ ܗܘܝܐ ܩܘܪܒܐ ܡܢ ܟܪܟܘܟ ܘܗܢܐ. ܐܢܝ ܒܝܬܘܬܐ ܕܝܗܝ ܟܠܗ، ܐܝܬܠܗܘܢ ܒܘܣܡܐ، ܐܝܬܠܗܘܢ ܟܟܪܐ، ܐܝܬܠܗܘܢ ܚܕ ܣܠܓܐ ܐܡܪܝ ܠܗ ܐܘܪܡܓܢܝܐ ܒܐܬܘܬܐ. ܗܐ. ܝܠܗ ܕܐ ܒܝܬܘܬܐ ܣܦܪܝܬܐ. ܪܒܐ، ܪܒܐ، ܪܒܐ. ܐܘܦ ܕܝܗܝ ܐܝܢܐ ܠܐܟܐ ܐܝܓܗ ܕܥܒܪ ܦܠܚܐ ܡܢܢ، ܕܢܝܐܝܠ، ܚܕ ܡܢܕܝ ܡܥܓܒܢܐ ܗܘܐ ܠܗ. ܕܢܝܐܝܠ ܪܡ ܠܗ ܫܘܝܐ ܕܝܗ ܒܬܚܡܢܬܐ، ܠܐ ܒܣܘܪܬ. ܬܚܡܢܬܗ ܦܝܫܠܗ ܐܟܕܝܡܝܬܐ. ܗܐ، ܠܐ ܚܒܛ ܠܗ. ܚܒܛ ܠܗ، ܐܡܪܚ ܕܢܝܐܝܠ ܐܘܐ ܗܕܟܐ، ܐܘܐ ܗܕܟܐ، ܗܕܟܐ. ܛܘܦܣܐ ܣܘܕܐ ܒܝܠܝ ܘܒܝܠ ܕܢܝܐܝܠ ܪܒܐ ܒܣܝܡܐ ܗܘܐ. ܡܢ ܣܒܒ ܗܘ ܝܕܥ ܠܗ ܠܫܢܐ ܪܒܐ ܒܘܫ ܨܦܝܝ ܡܢܝ. ܐܢܐ ܝܕܥܢ ܥܠܡܐ ܕܠܫܢܐ. ܗܘ ܝܐܡܪ ܗܘܐ ܐܢܝ ܡܕܪܣܢ ܗܘܐ، ܝܥܢܝ ܐܢܐ ܝܐܡܪܢ ܗܘ ܡܕܪܣ ܗܘܐ ܩܬܝ. ܪܒܐ ܚܕ ܚܘܒܐ ܗܘܐ ܪܒܐ ܒܣܝܡܐ. ܝܥܢܝ ܝܘܠܦܢܘܟܘܢ ܬܘܡܡ ܠܗܘܢ ܚܕܕܐ. ܪܒܐ، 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 ܪܒܐ. ܡܢ ܗܕܟ ܥܒܝܕ ܠܢ ܐܚܢܢ 40 ܘܠܐܟܐ ܒܚܕ ܐܝܩܪܐ ܪܒܐ ܓܘܪܐ. ܐܢܝ ܝܘܚ ܗܘܐ ܘܢܝܢܘܣ ܢܝܪܪܝ ܘܣܪܓܘܢ ܚܣܘ. ܒܘܫ ܩܪܒܚ ܗܘܐ ܐܠܗ. ܗܘܐ ܢܝܚܐ ܘܐܠܗܐ ܡܢܝܚ ܠܗ. ܒܫܪܪܐ ܚܕ ܐܢܫܐ ܚܩܝܪܐ ܝܠܗ ܪܒܐ ܠܐܝܩܪܐ ܘܚܕܢܐ ܕܝܗ ܠܐ ܐܬܐ ܠܡܢܫܝܐ. ܘܡܘܕܝ ܗܘܐ ܠܗ ܕܠܐ ܐܦ ܓܘ ܦܐܘܐ ܕܠܫܢܐ ܐܢܓܠܝܫܝܐ ܕܠܐ ܗܘܐ ܝܢܐ ܥܠܝܡ̈ܐ ܩܡ ܢܫܩܠ ܠܗ ܫܘܦܐ؟ ܐܢܐ ܠܐ ܝܕܥܢ ܬܚܡܢܬܐ، ܠܐ ܡܨܢ ܗܡܙܡܢ ܒܣ ܕܐܗܐ، ܒܣ ܐܚܢܢ ܒܩܝܡܚ، ܟܠ ܚܕ ܡܢܢ ܕܝܠܗ ܗܘܝܐ ܥܒܪܐ ܓܘ academics، ܒܚܫܒܐ ܝܠܗ ܓܢܗ ܝܠܗ ܚܕ ܓܙܪܬܐ ܦܪܝܫܬܐ. ܦܐ ܐܢܐ ܒܣܦܢ ܗܘܐ ܩܐ ܛܘܦܣܐ ܐܢܐ ܝܕܥܢ ܚܕ 20، 30 ܝܠ̈ܐ ܕܝܢ ܒܫܩܠܐ ܝܢܐ PhD ܒܕܐܢܝ ܦܐܘ̈ܐ، ܠܐ ܥܠܡܝ̈ܐ، ܫܘܬܦܝ̈ܐ، ܝܥܢܝ social sciences ܘhumanities. ܐܢܐ ܒܣܦܢ ܗܘܐ ܐܢܝ ܫܩܠܝ ܗܘܐ ܠܗ ܝܘܩܪܐ ܕܡܓܠܬܐ، ܡܪܚܛܝ ܗܘܐ ܠܗ ܒܐ. ܐܝܢܐ ܡܒܝܘܢܐ ܟܠ ܚܕ ܐܝܬ ܠܗ ܒܘܣܡܐ ܦܠܛ ܡܓܠܬܐ ܒܫܡܗ. ܐܘ ܐܝܐ ܚܕ ܡܪܐ ܝܠܗ ܒܝܠܢ. ܕܚܠܝܗ ܠܐ ܠܚܡܐ. ܡܓܠܬܐ ܐܝܟ ܡܓܠܬܐ ܕܗܪܝ ܐܟܕܝܡܝܐ ܐܬܘܪܝܐ ܣܢܝܩܬܐ ܝܠܗ ܠܚܕ ܝܗܠܐ ܓܘܪܐ، ܦܪ̈ܨܘܦܐ ܕܐܝܬܢ ܝܘܠܦܢ̈ܐ ܦܪ̈ܝܫܐ ܦܪ̈ܝܫܐ ܘܒܬܪܘܝ ܠܫܢ̈ܐ. ܘܐܝܬ ܡܢܕܝܢ̈ܐ ܩܐ ܛܘܦܣܐ، ܐܢܐ، ܝܥܢܝ ܐܢܐ ܒܟܣܠܝ ܗܘܐ ܡܨܢ ܡܦܠܚܢ ܗܘܐ ܠܗ، ܒܨܡܢ ܗܘܐ ܠܗ ܡܢܕܝܢ̈ܐ ܓܢܝ. ܐܝܢܐ ܐܢܐ ܠܐ ܝܘܢ ܩܘܪܒܢ ܐܠܐ ܐܝܓܗ ܕܗܘܐ ܪܒܐ ܐܢܢܩܝܬܐ. ܣܒܒ ܒܠܐ ܡܘܬܒܢ ܗܘܐ ܪܒܐ ܒܘܫ ܙܘܕܐ ܐܢܐ ܠܡܕܪܣܐ ܕܝܢ ܓܘ ܓܪܒܝܐ ܕܥܝܪܩ. ܕܝܠܗ ܪܒܐ ܡܘܬܒܢ ܗܘܐ ܥܠ system ܕܡܩܪܝܬܐ. ܒܗܡܙܡܢ ܗܘܐ ܡܢ ܗܕܡ̈ܐ ܥܠܝ̈ܐ ܓܘ ܙܘܥܐ، ܦܪܝܫܐܝܬ ܡܢ ܡܢܚܐ ܝܘܢܢ ܗܘܙܝܐ. ܐܡܝܪܗ ܩܬܝ ܐܢܬ ܒܟܬܒܐ ܝܘܬ ܚܕܐ ܐܘܪܚܐ ܐܟܕܝܡܝܬܐ ܐܚܢܢ ܠܐ ܝܘܚ ܒܝܕܥܝܐ ܩܕ ܥܒܝܕܐ ܚܕ ܡܢܕܝ ܓܘܪܐ. ܕܡܓܕ ܐܢ ܐܢܝ ܐܢܫ̈ܐ ܕܝܢ ܗܘܐ ܦܝܫܐ ܓܘ ܓܪܒܝܐ، ܚܠܝܨܐ ܥܘܕܠܐ ܠܐ ܥܪܝܩܐ ܡܢ ܐܚܘܠܬ̈ܐ، ܝܗܘܐ ܗܝ ܐܪܥܐ ܒܘܫ ܒܣܝܡܬܐ ܩܐ ܡܚܝܬܐ ܕܠܫܢܐ. ܐܢܝ ܝܠ̈ܐ ܕܩܪܝ ܠܗܘܢ ܐܣܟܘܠܝ̈ܐ ܕܩܪܝ ܠܗܘܢ ܓܘ ܕܐܢܝ ܡܕܪܣܐ، ܡܠܘܦܐ ܗܘܐ ܩܬܢ ܕܐܟܝ ܩܪܚ. ܐܢܐ ܐܡܪܢ ܗܘܐ ܙܘܕܐ ܘܒܨܘܪܐ، ܚܪܬܐ ܦܝܫ ܠܗ ܝܬܝܪ ܘܚܣܪ. ܡܠܝܦܐ ܡܢܗ. ܗܝ ܣܒܒ ܟܠܗ ܩܪܝܢܐ، ܪܗܛܐ ܕܩܪܝܢܐ 12 ܟܠܗ ܩܪܝܢܐ 12 ܫܢ̈ܐ ܡܢ ܕܐܗܐ، ܘܚܪܬܐ ܐܝܓܗ ܕܝܢܐ ܦܠܛܐ ܓܘ ܫܘܬܦܘܬܐ، ܡܢܕܪܫ ܐܒܗ̈ܐ ܗܡܙܘܡܐ ܝܢܐ ܠܫܢܐ، ܡܢܕܪܫ ܡܚܘܕܐ ܝܢܐ، ܘܐܝܓܗ ܕܝܢܐ ܒܪܫ ܠܡܕܪܣܐ ܕܝܢܐ ܩܪܝܐ، ܗܕܟܐ ܡܚܝܬܐ ܠܫܢܐ. ܚܪܬܐ ܠܐ ܝܘܚ ܡܨܝܐ، ܝܥܢܝ ܐܘܐ generation ܕܝܢ ܦܝܫ ܠܗ ܓܘܪܐ ܒܫܢ̈ܐ، ܝܥܢܝ ܡܘܢܚ ܠܗ ܕܢܝܐܝܠ 91 ܝܗܘܐ. 91. ܠܐ، ܕܡܓܕ ܒܪܝܐ ܝܠܗ 27، ܠܐ، 93. 93، ܝܥܢܝ ܝܕܥܢ ܡܛܝܐ ܗܘܐ ܠ90، ܝܕܥܢ ܠ90 ܡܛܝܐ ܗܘܐ. ܗܘܐ ܢܝܚܐ. ܘܐܚܬܘܢ ܦܪܝܣܘܬܘܢ ܡܠܘܐܐ ܐܟܕܝܡܝܐ ܓܘ ܡܓܠܬܐ؟ ܐܢܐ ܚܕܟܡܐ ܡܢܗ، ܝܥܢܝ ܦܪܣܢ ܒܠܘܢ ܒܣ ܩܕ ܗܝܪܢ ܗܘܐ ܡܓܠܬܐ ܓܘܓܐ. ܒܥܝܢ ܝܗܒܢ ܦܪܣܬ ܩܐ ܐܚܪ̈ܢܐ، ܕܝܠܗ، ܘܐܝܬ ܡܓܕ ܐܝܬ ܗܘܐ ܠܢ ܟܬܒ̈ܐ، ܝܥܢܝ ܡܢ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܡܢ ܓܪܒܝܐ ܟܬܒܝ ܗܘܘ ܝܠܗ. ܐܢܐ ܠܐ ܝܘܢ ܓܘܪܒܐ ܪܒܐ، ܩܕ ܠܐ ܐܢܫ̈ܐ ܐܡܪܝ ܐܢܝ ܡܓܠܬܐ ܥܒܝܕܐ ܠܗܘܢ ܩܐ ܕܐܢܝ ܒܨܡܢܝ ܓܘܗ. ܘܐܝ ܟܠܢ ܕܪܩܘܒܠ ܕܗܕܡ̈ܐ ܕܣܝܥܬܐ ܒܨܡܢܝ ܗܘܘ ܪܒܐ. ܡܢ ܥܕܢܐ ܠܥܕܢܐ ܡܨ ܒܨܡܢܬ ܚܕ ܡܢܕܝ، ܐܝܢܐ ܠܐ ܒܥܝܢ ܗܘܐ ܗܘܐ ܐܚܢܢ ܣܝܥܬܐ ܕܡܕܒܪ̈ܢܐ ܕܡܓܠܬܐ، ܟܠ ܥܕܢܐ ܫܡܢ ܦܠܛ ܬܡܐ ܠܐ ܝܠܗ ܒܣܡܬܐ. ܘܐܚܬܘܢ ܦܪܨܘܦܐܝܬ ܦܪܣܘܬܘܢ ܡܠܘܐܐ ܒܠܫܢܐ ܐܢܓܠܝܫܝܐ ܝܢ ܒܠܫܢܐ ܐܬܘܪܝܐ؟ ܠܐ، ܐܢܐ ܒܠܫܢܐ ܐܢܓܠܝܣܝܐ، ܠܫܢܐ ܣܦܪܝܐ، ܠܐ، ܠܐ، ܠܐ. ܐܝܬ ܗܘܐ ܡܢܕܝܢ̈ܐ ܕܝܢܐ ܦܪܝܣܐ ܐܢܐ ܒܠܫܢܐ ܕܐܢܓܠܝܣ، ܪܒܐ ܐܢܢܩܝܐ ܝܗܘܐ، ܪܒܐ ܓܘܪܐ ܝܗܘܐ. ܝܥܢܝ، ܩܐ ܛܘܦܣܐ ܚܕ ܒܘܨܝܐ ܐܢܐ ܒܨܡܢܝ ܓܘ German، ܝܗܘܐ 28 ܦܬܘܬ̈ܐ. ܝܠܗ ܓܕܡܬܐ ܕܫܘܚܠܦܐ ܕܝܢܐ ܗܘܝܐ ܓܘ ܠܫܢܐ ܡܢ 3500 ܫܢ̈ܐ ܩܕܡ ܡܫܝܚܐ ܗܠ ܐܕܝܘܡ ܝܘܡܐ. ܟܠ dynamics ܕܫܚܠܦܬܐ ܕܠܫܢܐ، ܕܐܟܝ ܠܫܢܐ ܡܝܬܐ ܢܝܚܐ ܢܝܚܐ، ܕܐܟܝ ܝܠܗ ܚܘܚܐ ܚܕ ܒܕܗܘ ܐܚܪܢܐ، ܕܐܟܝ ܚܕܟܡܐ ܪܡܙܐ ܕܚܕ ܠܫܢܐ ܝܢܐ ܛܡܝܪ̈ܐ ܓܘ ܕܗܘ ܠܫܢܐ ܐܚܪܢܐ. ܩܐ 6000 ܫܢ̈ܐ، ܡܬܚܐ ܝܪܝܟܐ ܝܠܗ. ܗܐ، ܕܝܗܘܐ ܝܩܘܪܐ، ܫܒܘܩ ܡܢ ܥܠܡܐ ܕܠܫܢܐ ܘܪܓܐ ܬܫܥܝܬܐ. ܐܟܕܝܡܝܐ ܠܐ ܝܠܗ ܚܕ ܐܢܫܐ ܕܡܨܐ ܪܩܕ ܟܠܗ ܪܩܕܐ. ܠܐ. ܒܫܩܠܬܘܟ ܚܕ ܪܩܕܐ ܒܬ ܥܒܪ ܓܘܗ، ܫܩܠܬܘܟ ܚܕ ܐܪܥܐ ܒܘܨܝܐ ܕܝܘܟ ܬܡܐ ܝܠܗ. ܫܘܪܐ ܠܝ ܒܪܫܐ ܩܕ ܐܢܐ ܕܘܢ ܦܫܛܐ ܐܩܠܝ ܓܘ ܬܫܥܝܬܐ. ܫܘܪܐ ܠܝ ܒܪܫܐ ܩܕ ܐܢܐ ܦܫܛܢ ܐܝ ܐܩܠܝ ܓܘ Assyriology. ܡܢ ܗܕܟ ܠܐ ܝܗܒܠ ܠܝ ܡܠܘܐܐ ܕܝܝ ܩܕ ܩܪܝ ܗܘܐ ܠܗ ܩܡ ܦܪܣܬܗ ܐܠܐ ܩܐ ܣܝܡܘ ܦܪܦܘܪܐ. ܐܡܪܝ ܣܝܡܘ، ܐܝܐ ܝܠܗ ܩܨܬ ܗܕܟܐ ܝܠܗ. ܘܐܢܐ ܒܪܫܢ ܚܕܟܡܐ ܒܙܕܘܥܬܐ ܩܕ ܥܒܝܪܢ ܓܘ ܬܚܘܒܐ ܕܝܘܟܘܢ. ܙܚܡܬ ܠܐ ܗܘܝܐ، ܩܪܝ ܠܗ ܐܘܐ ܘܡܘܕܝ ܡܚܫܚܝܬ̈ܐ ܐܝܬܠܘܟ ܗܒܠܝ. ܚܕ ܬܪܝ ܡܚܫܚܝܬ̈ܐ ܙܥܘܪ̈ܐ ܝܗܒܠ ܠܝ ܐܝܢܐ ܐܢܢܩܝ̈ܐ. ܘܫܘܕܪܝ ܩܐ Germany، ܒܨܡܢ ܠܗܘܢ، ܝܠܗ ܚܕ ܡܢ ܕܐܢܝ. ܐܢܐ ܐܘܐ ܒܘܨܝܐ ܝܠܐ ܕܝܗܘܐ ܡܢܢ ܗܕܡܐ ܕܣܝܥܬܐ ܡܕܒܪܢܬܐ، ܐܡܪܢ ܠܐ، ܓܪܓ ܐܘ ܡܚܕܪܚ ܠܣܘܪܬ. ܫܘܪܐ ܠܗܘܢ ܗܘ ܡܢܕܝ ܗܘ ܩܕܡܝܐ، ܡܢܚܐ ܕܢܝܐܝܠ، ܡܢܚܐ ܝܘܐܝܠ ܒܒܐ، ܬܪܘܢܬܝ ܐܢܝ ܒܠܝܓܐ ܒܝܗ، ܐܬܐ ܠܗܘܢ ܡܫܟܚܐ ܟܣܠܝ ܡܢ، ܪܒܐ ܡܡܪܥܢܐ ܝܠܗ، ܪܒܐ ܡܡܪܥܢܐ ܝܠܗ ܘܝܩܘܪܐ ܗܘ ܒܘܨܝܐ. ܕܐܚܢܢ ܬܪܝ ܓܢܒܪ̈ܐ ܒܠܝܓܐ ܒܝܗ، ܐܝܢܐ ܥܒܕ ܠܗܘܢ ܚܕ ܡܢܕܝ ܪܒܐ ܫܦܝܪܐ ܝܠܗ. ܠܐ ܢܬܚܪܢ ܕܐܢ ܩܪܝܐ ܡܠܘܐܐ، ܡܘܕܝ ܝܗܘܐ ܫܡܐ ܕܡܠܘܐܐ؟ ܠܐ ܡܬܚܪܐ ܒܫܡܐ. ܐܝ ܡܫܝܬܐ ܝܘܬ ܚܪܬ؟ ܬܘܪܓܡܐ ܘܦܪܝܣܐ ܒܠܫܢܐ ܐܬܘܪܝܐ. ܩܡ، ܗܐ. ܐܘܐ ܡܠܘܐܐ، ܐܝ ܩܕܡܝܬܐ ܬܦܩ ܠܝ ܐܢܐ ܒܣܝܡܘ ܦܪܦܘܠܐ ܓܘ ܦܪܝܣ، ܓܘ ܣܘܪܒܘܢ، 1999، ܚܫܒܢ 2000، 2001، 2002. ܒܬܪ ܕܥܪܢ ܠܒܝܬܐ ܒܬ ܓܫܩܢ. ܒܠ ܚܕ ܐܚܪܢܐ، ܦܠܛ ܠܗ ܚܕ ܐܚܪܢܐ، ܒܬܪ ܗܕܟ، ܚܒܪܐ ܕܝܢ ܓܘ ܐܘܣܬܪܠܝܐ، ܡܢܫܝ، ܗܕܐ، ܐܘܢ ܒܠܝܓ ܠܗ ܒܬܘܪܓܡܐ ܕܐܘܢ، ܐܡܝܪܗ ܕܘܬ ܐܬܢ ܡܠܘܦܝ ܣܘܪܬ. ܡܘܬܝ ܠܗ ܣܢܝܩܐ ܠܚܒܪ̈ܢܐ ܘܦܪܝܫܐܝܬ idioms. ܗܐ. ܐܡܝܪܗ ܩܡ ܡܘܕܬܝ ܩܪܢ ܪܒܐ ܡܢܕܝܢ̈ܐ ܩܕ ܡܨܢ ܡܢ، ܝܥܢܝ ܣܢܝܩܬܐ ܕܚܫܠܝ ܘܚܫܚܬܐ. ܐܝܢܐ ܐܢܐ ܠܐ ܝܘܢ ܟܬܝܒܐ ܒܣܘܪܬ ܘܠܐ ܟܬܒܢ ܒܣܘܪܬ، ܐܝܬ ܡܓܕ. ܐܢܐ ܐܝܟ ܕܐܡܪܬ ܚܝܠܝ ܝܠܗ ܝܕܥܬܝ ܒܘܬ ܣܘܪܬ. ܦܪܝܫܐܝܬ ܝܕܥܬܝ ܥܠܡܝܬܐ ܒܘܬ ܣܘܪܬ. ܦܪܝܫܐܝܬ ܝܕܥܬܝ ܥܠܡܝܬܐ ܥܠ ܩܠܐ ܕܓܘ ܣܘܪܬ. ܪܒܐ ܨܦܝܝ. ܐܝܬ ܡܢܕܝ ܐܚܪܢܐ ܕܚܫܝܚܐ ܝܠܗ ܠܡܕܟܘܪܐ ܒܘܬ ܓܘ ܕܐܢܝ ܐܝܬ ܡܢܕܝܢ̈ܐ ܪܒܐ، ܐܝܢܐ ܠܐ ܒܥܝܢ ܓܘ ܐܘܡܬܢܝܘܬܢ ܠܫܢܐ. ܐܝܬ ܡܓܕ ܐܢܐ ܥܕܢܬ̈ܐ ܐܚܪ̈ܝܐ ܒܬܪ retirement ܕܝܝ، ܥܒܕܢ ܐܢ ܡܢܕܝܢ̈ܐ ܐܚܪ̈ܝܐ ܕܡܨܢ ܐܡܪܢ ܚܝܝ ܠܐ ܝܢ ܡܘܪܐ ܗܒܣ ܗܕܟܐ. ܒܟܠ ܡܟܝܟܘܬܐ ܡܨܢ ܐܡܪܢܘܟ ܩܕ ܐܢܐ ܫܘܠܝ ܒܡܠܦܬܐ ܕܪܬܡܐ، ܝܥܢܝ phonetics، pronunciation، ܦܠܛܢ ܒܚܬܡܘܢ ܒܚܕ hypothesis ܚܕܬܐ. Hypothesis ܚܕܬܐ. ܡܢ ܗܕܟ ܐܝܬܢ ܕܘܟܢ̈ܐ ܩܕ ܛܘܦܣܐ ܡܘܕܟܪܝ ܐܢܐ ܦܘܪܬܘܓܠ. ܡܢܕܝܢ̈ܐ ܕܝܢ ܦܪܝܣܐ ܐܢܐ ܓܘ ܡܓܠܝܬ̈ܐ ܝܢ ܓܘ ܐܢܐ ܟܬܒ̈ܐ ܕܐܝܬܠܗܘܢ ܐܢܝ، ܥܒܝܕܐ ܝܢܐ ܐܝܟ ܕܐܡܪܚ compulsory، ܓܪܓ ܩܪܝ ܠܗܘܢ. ܕܠܗ. ܫܘܚܠܦܝ ܝܠܗ ܩܕ ܐܢܐ ܡܓܘܓܢ ܐܘܪܚܐ ܕܡܩܪܝܬܐ ܕܪܬܡܐ ܡܢ ܢܬܐ ܘܦܘܡܐ ܥܠ ܡܘܚܐ. ܐܡܪܢ ܐܬܢ ܓܪܓ ܠܐ ܡܠܦܬ ܪܬܡܐ ܒܢܬܐ ܒܣ، ܠܐ ܝܠܗ ܡܠܝܢܬܐ. ܦܬܐ ܟܠܗ ܡܨܐ ܡܠܦܐ ܠܘܟ ܪܬܡܐ. ܐܝܢܐ ܓܪܓ ܐܬܢ ܡܛܬ ܥܠ ܗܘܢܐ، ܗܘܢܐ ܩܒܠ ܠܗ ܐܘܢ، ܘܗܘ ܕܒܥܐ ܡܩܪܐ ܠܗ ܐܘ ܠܫܢܐ ܓܪܓ ܓܢܗ ܗܘܐ ܓܡܝܪܐ ܒܕܗܘ ܡܢܕܝ، ܩܕ ܡܨܐ ܡܠܦ ܠܘܟ ܐܘ ܠܫܢܐ، ܐܘܐ ܪܬܡܐ ܕܐܟܝ ܡܛܐ ܠܡܘܚܐ، ܒܬܪ ܕܡܛܝ ܠܗ ܠܡܘܚܐ، ܡܘܚܐ ܒܚܡܝ ܠܗ ܩܬܘܟ ܚܕ ܐܘܪܚܐ، ܐܢ ܕܝܬ ܡܘܠܦܐ ܕܘܙ، ܡܠܦ ܠܗ، ܚܡܝ ܠܗ ܕܘܙ. ܐܢ ܕܝܬ ܡܘܠܦܐ ܚܠܛܐ، ܚܡܝ ܠܗ ܚܠܛܐ، ܗܝܓܗ ܒܬ ܗܘܝ ܠܘܟ accent. ܐܝܢܐ ܐܢ ܕܝܬ ܡܘܠܦܐ ܕܘܙ، ܗܘ ܒܠܐ ܝܦܠܗ ܕܘܙ، ܠܐ ܗܘܝ ܠܘܟ accent. ܐܢ ܐܘܦܢ ܠܐ ܡܨܬ 100% accent ܕܝܘܟ ܬܠܩܬܐ، ܡܨܬ 70%، 80%، 90% ܡܕܪܣܬܐ accent ܕܝܘܟ. ܐܢܐ ܡܩܪܝܢ ܗܘܐ ܕܐܢܝ ܫܢ̈ܐ ܐܚܪ̈ܝܐ ܗܕܟܐ، ܚܝܝ ܚܬܝܡܐ ܠܝ ܒܕܐܗܐ ܝܘܠܦܢܐ ܒܡܩܪܒܬܐ ܕܚܕ ܐܘܪܚܐ ܚܕܬܐ. ܐܘܪܚܐ ܚܕܬܐ ܐܡܪܢ ܬܒܝܠܐܝܬ. ܐܕܝܐ ܩܛܘܦܣܐ ܐܝܬܢ ܪܒܐ ܐܢܫ̈ܐ ܒܨܡܘܢܐ ܝܢܐ ܠܒܕܪ ܡܢ ܠܐܟܐ ܝܢ ܠܒܕܪ ܓܘ ܬܒܝܠ ܟܠܗ. ܐܝܓܗ ܕܝܢܐ ܡܦܠܘܚܐ، ܡܦܠܘܚܐ ܝܢܐ ܐܢ ܡܢܕܝܢ̈ܐ ܕܝܢ ܐܢܐ ܒܨܡܘܢܐ. ܚܙܝܬ ܩܛܘܦܣܐ PhD dissertations ܝܢ MA dissertations، ܒܠܟܐ 50% ܡܢ ܟܬܒܬܐ ܒܢܝܬܐ ܝܠܗ ܥܠ ܡܢܕܝܢ̈ܐ ܕܝܢ ܐܢܐ ܥܒܝܕܐ. ܡܢܕܝ ܪܒܐ ܫܦܝܪܐ ܝܠܗ ܘܪܒܐ ܒܣܝܡܐ. ܠܐ ܝܕܥܢ ܓܘ ܕܐܢܝ ܕܘܪ̈ܫܢ ܐܢ ܗܘܡܙܡ ܠܘܟܘܢ ܝܢ ܗܘܐ ܠܗ ܒܘܬ ܦܘܪܫܘܢܝܐ، ܐܝܬ ܚܕ ܦܘܪܫܘܢܝܐ ܒܝܢܬ ܣܦܪܝܘܬܐ ܡܕܘܩܬܐ ܡܢ ܒܘܨܝ̈ܐ ܐܟܕܝܡܝ̈ܐ؟ ܗܐ، ܣܒܒ ܘܝܢܐ ܪܒܐ ܕܘܪ̈ܫܐ، ܗܡܙܡ ܠܘܟܘܢ ܪܒܐ ܡܢܕܝܢ̈ܐ. ܐܝܬ ܐܗܐ ܡܢܕܝ؟ ܐܗܐ ܝܠܗ ܚܕ ܡܢܕܝ ܐܢܢܩܝܐ ܕܠܘܟ. ܐܢܐ ܒܚܝܝ ܡܨܢ ܐܡܪܢ ܩܕ ܐܢܐ ܥܒܝܪܢ ܡܢ ܓܘܝܓܢ، ܡܢ ܣܦܪܐ ܗܠ ܣܦܝܪܐ. ܫܢ̈ܐ ܡܢ 1958 ܗܠ 1973، ܐܢܐ ܝܢ ܗܘܐ ܣܦܪܐ ܟܬܒܢ ܗܘܐ ܡܠܘܐ̈ܐ ܦܪ̈ܝܫܐ ܦܪ̈ܝܫܐ، ܕܠܐ ܡܒܘܥܐ ܩܛܘܦܣܐ. ܡܬܢ ܗܘܐ ܠܗܘܢ ܚܕ ܡܒܘܥܐ، ܬܪܝ ܡܒܘܥ̈ܐ، ܬܠܬܐ، ܐܪܒܥܐ، ܚܡܫܐ. ܐܝܢܐ ܠܐ ܝܗܘܐ ܡܥܢܝܐ ܐܢܐ ܡܘܫܟܚܢ ܚܕ ܡܢܕܝ ܚܕܬܐ. ܒܬܪ 1973، ܠܐ ܝܘܢ ܟܬܝܒܐ ܚܕ ܡܢܕܝ، ܐܢ ܠܝܬ ܗܘܐ ܠܝ ܚܕ ܡܢܕܝ ܚܕܬܐ، ܚܕܬܐ ܠܐ ܩܬܝ، ܚܕܬܐ ܓܘ ܟܠ ܢܣܝܢܐ ܕܝܝ ܓܘ ܕܘܢܝܐ. ܓܘ ܕܐܘܐ ܝܘܠܦܢܐ. ܓܘ ܕܐܘܐ ܝܘܠܦܢܐ، ܩܕ ܐܝܬܢ ܚܕ ܡܢܕܝ ܚܕܬܐ ܕܝܘܢ ܡܥܒܘܪܐ. ܝܥܢܝ ܣܦܝܪܐ، ܐܢܐ PhD ܕܝܝ ܗܠ ܕܐܢܝ ܫܢ̈ܐ ܐܚܪ̈ܝܐ ܪܦܝܬܐ ܓܘ ܒܝܬܐ. ܠܐ ܝܠܗ ܚܕ ܡܢܕܝ ܩܬܝ ܘܩܐ ܟܠ ܐܘܪܚܐ ܕܓܘ ܕܘܢܝܐ ܩܕ PhD thesis ܝܢ dissertation ܝܠܗ ܡܘܕܩܪܬܐ ܬܪܝ ܡܠܘܐ̈ܐ، ܬܪܝ ܒܘܨܝ̈ܐ، ܝܢ ܬܠܬܐ ܒܘܨܝ̈ܐ. ܒܘܨܝ̈ܐ ܕܡܓܕ ܬܒܝܠܝ̈ܐ، ܠܐ ܒܘܨܝ̈ܐ ܐܢܐ. ܐܢܐ ܗܠ ܗܕܝܐ ܒܠܟܐ ܡܢ ܕܐܢܝ ܒܘܨܝ̈ܐ ܓܘ ܡܓܠܝܬ̈ܐ ܬܒܝܠܝ̈ܐ ܠܐ ܒܨܘܪܐ 50، 60، 70 ܒܨܡܢ̈ܐ. ܝܥܢܝ ܐܝܐ PhD ܦܬܚ ܠܗ ܚܕ ܬܪܥܐ. ܝܗܘܐ ܩܕܝܠܐ ܕܥܒܪܬܐ ܡܢ ܣܦܪܐ ܠܣܦܝܪܐ. ܐܢ ܐܢܬ ܫܩܝܠܬ PhD، ܒܬܪ PhD ܕܝܘܟ ܠܐ ܕܒܨܡܢܐ ܡܢܕܝ ܝܩܘܪܐ ܬܒܝܠܐܝܬ، ܐܢܬ ܫܢܬܐ ܒܬܪ ܫܢܬܐ ܢܣܝܢܐ ܕܝܘܟ ܒPhD ܕܝܘܟ ܒܬ ܗܘܐ ܒܨܠܝܐ، ܗܠ ܕܡܛܬ ܥܠ ܕܗܘ bachelor's degree ܕܝܬ ܗܘܐ ܬܡܐ. 100%. ܟܠ ܐܢܐ ܐܬܪ̈ܘܬܐ ܕܝܢ ܐܬܪ̈ܘܬܐ ܕܕܘܢܝܐ ܬܠܝܬܝܬܐ، ܩܐ ܛܘܦܣܐ ܓܘ ܥܝܪܩ، ܕܐܬܝ ܫܩܝܠܐ PhD ܡܢ Northwestern University ܠܐܟܐ. ܫܢܬܐ ܒܬܪ ܫܢܬܐ، ܫܢܬܐ ܒܬܪ ܫܢܬܐ ܒܨܠܝܐ ܝܠܗ، ܠܐ ܝܠܗ ܒܩܪܝܐ، ܠܐ ܝܠܗ ܡܙܝܘܕܐ، ܠܐ ܝܠܗ ܒܨܡܘܢܐ. ܐܢ ܠܐ ܝܘܬ ܒܨܡܘܢܐ ܐܢܬ، ܡܥܢܝܐ ܐܝ ܢܣܝܢܐ ܕܝܘܟ ܝܠܗ ܓܡܝܪܐ ܠܐܟܐ، ܘܢܣܝܢܐ ܬܒܝܠܝܐ ܒܓܘܓܐ ܝܠܗ. ܐܢܬ ܝܢ ܦܝܫܐ ܒܕܘܟܬܘܟ ܝܢ ܒܨܠܬ ܐܠܬܚܬ. ܦܝܫܐ ܝܠܗ ܢܣܝܢܐ ܥܬܝܩܐ. ܐܢܬ PhD ܗܕܝܐ ܝܠܗ ܚܕ ܩܛܥܐ ܕܘܪܩܐ. ܒܣ ܬܫܥܝܬܐ ܕܝܗ ܡܨܢ ܬܚܪܢܗ. ܐܢܐ ܠܐ ܬܚܪܢ ܡܘܕܝ ܝܘܢ ܥܒܝܕܐ. ܡܘܫܟܚܢ ܬܠܬܐ ܐܪܒܥܐ ܡܢܕܝܢ̈ܐ ܚܕܬ̈ܐ ܓܘ ܕܝܗ ܝܢܐ، ܒܬܪ ܗܕܟ ܡܘܫܟܚܢ 50، 100 ܡܢܕܝܢ̈ܐ ܚܕܬ̈ܐ. ܐܢܫ̈ܐ ܠܐ ܝܢܐ ܦܪܡܘܝܐ، ܚܫܝܒܐ ܝܢܐ ܝܘܠܦܢܐ ܐܣܝܪܐ ܝܠܗ ܒܕܪܓܐ. ܕܪܓܐ ܝܠܗ ܒܣ ܐܘܪܚܐ ܕܣܦܝܪܘܬܐ. ܐܢ ܐܢܬ ܠܐ ܡܫܟܚܬ ܡܢܕܝܢ̈ܐ ܚܕܬ̈ܐ، ܐܢܬ ܒܫܪܬ ܒܨܠܝܐ ܒܕܗܘ ܕܪܓܐ ܕܝܘܟ. ܠܐ ܝܠܗ ܒܐܝܕܘܟ، ܡܢ ܣܒܒ ܝܘܠܦܢܐ ܗܪ ܒܘܫ ܚܝܠܐ ܩܕܡܐ، ܗܘ ܝܘܠܦܢܐ ܕ1975 ܕܝܢ ܐܢܐ ܦܪܩ ܠܝ ܡܢ PhD، ܗܘ ܝܘܠܦܢܐ ܗܕܝܐ ܦܝܫܐ ܝܠܗ ܥܬܝܩܐ. ܐܢ ܠܐ ܒܢܬ ܥܠܠ ܡܢܗ. ܐܗܐ ܝܠܗ ܕܘܪܫܝ ܡܢ ܚܕܟܡܐ PhDs ܕܝܢ. ܢܣܝܢܐ ܪܒܐ ܫܦܝܪܐ ܝܠܗ. ܪܒܐ ܨܦܝܝ ܡܠܦܢܐ ܝܩܝܪܐ. ܘܗܕܝܐ ܡܛܐ ܠܢ ܠܚܘܬܡܐ ܕܐܗܐ ܬܦܩܬܐ، ܝܕܥܢ ܐܝܬܠܘܟܘܢ ܡܢܕܝ ܕܐܡܪܝܬܘܢ ܕܐܬܘܚ ܠܐܟܐ ܠܐ ܫܥܬܐ ܒܠ ܫܒܘܥ̈ܐ ܘܝܪ̈ܚܐ. ܐܝܢܐ ܥܕܢܘܟܘܢ ܟܪܝܬܐ ܝܠܗ ܘܥܕܢܢ ܟܪܝܬܐ ܝܠܗ. ܡܢ ܗܕܟ، ܒܘܩܪܝ ܠܗ ܐܢ ܐܝܬܠܘܟܘܢ ܚܕ ܡܢܕܝ ܕܠܐ ܡܘܕܟܪܐ ܠܗ ܠܐܟܐ ܕܒܥܝܬܘܢ ܕܐܡܪܝܬܘܢ ܠܗ ܩܐ ܦܪ̈ܓܢܐ ܕܗܓܝܢܐ ܐܬܘܪܝܐ ܘܦܪܝܫܐܝܬ ܩܐ ܥܠܝܡ̈ܐ ܘܥܠܝܡܬ̈ܐ ܕܝܢܐ ܓܘ ܚܩܠܐ ܐܟܕܝܡܝܐ. ܐܝܬ ܡܓܕ ܩܕܡܝܬܐ ܐܬܢ ܪܒܐ ܒܣܝܡܐ. ܘܡܝܩܪܐ ܢܝܢܘܣ ܢܝܪܪܝ ܗܘܐ ܒܣܝܡܐ. ܡܢ ܣܒܒ ܡܕܘܥܐ ܝܠܗ ܒܝܘܟ، ܝܥܢܝ ܐܘܦ ܐܢ ܐܢܐ ܝܕܥܢܘܟ ܡܢ ܡܠܘܐܐ ܕܝܬ ܥܒܝܕܐ ܡܢ ܦܪ̈ܨܘܦܐ ܐܚܪ̈ܢܐ. ܝܥܢܝ ܐܝܩܪܐ ܝܠܗ ܩܬܝ، ܐܢܐ ܠܐ ܝܘܢ ܗܕܝܐ ܡܐܟ ܩܕܡܬܐ ܗܡܙܘܡܐ، ܥܒܕܢ ܡܢܕܝܢ̈ܐ ܦܪܨܘܦܝ̈ܐ ܕܓܢܝ ܘܝܘܠܦܢܝ ܓܢܝ ܚܠܨܐ ܢܝܚܐ ܢܝܚܐ. ܐܢܐ، ܝܥܢܝ، ܩܐ ܗܡܫܐ ܗܡܙܡܢ ܓܘ ܡܠܘܐ̈ܐ ܐܚܪ̈ܢܐ، ܓܘ programs ܐܚܪ̈ܢܐ، ܩܐ ܝܠ̈ܐ ܕܝܢ ܒܠܟܐ ܕܐܢܝ ܗܕܝܐ ܒܝܕܥܝܐ ܝܢܐ ܕܘܢܝܐ ܐܝܐ ܚܕܬܐ ܒܘܫ ܨܦܝܝ ܡܢܢ. ܐܢܐ ܐܝܬܠܝ ܚܕܐ ܙܘܝܬܐ ܣܘܪܬܐ ܡܨܢ ܗܡܙܡܢ ܡܢܗ. ܐܢܐ ܝܘܠܦܢܝ ܠܐ ܐܣܝܪܢ ܒܕܪܓܐ ܕܝܝ، ܒ PhD ܕܝܝ. ܕܪܓܐ ܐܟܕܝܡܝܐ. ܠܐ ܐܣܝܪܢ ܒܕܐܗܐ. ܕܘܙ ܝܗܘܐ ܗܘܢ ܚܕ ܩܕܝܠܐ ܩܐ ܡܥܒܪܬܝ ܓܘ ܕܐܗܐ ܕܘܢܝܐ ܐܚܪܬܐ ܕܣܦܝܪܘܬܐ، ܠܐ ܕܣܦܪܝܘܬܐ. ܝܠܗ ܓܘ ܝܘܠܦܢܐ ܕܓܢܘܟ ܟܡܐ ܕܡܨܬ ܐܙܠܬ ܥܡܩܘ ܘܦܬܘܚܐ. ܥܡܩܘ ܝܥܢܝ ܥܡܩܘ، بعمقܐ، بعمقܐ، ܒܥܝܬ ܛܥܘܬ ܒܬܪ ܐܠܡܣ، diamond، ܓܪܓ ܚܒܪܐ ܕܥܡܩܘ، ܪܒܐ ܥܡܩܘ. ܗܪ ܒܕܗܝ ܥܕܢܐ ܓܪܓ ܢܣܝܢܐ ܕܝܘܟ ܗܘܐ ܪܘܝܚܐ ܗܕܟܐ، ܐܘܦܩܝܐ، ܩܕ ܡܨܬ ܡܚܐ ܘܬܡܘܗܐ ܓܡܥܬ ܡܢܕܝܢ̈ܐ، ܘܚܪܬܐ ܡܦܠܚܬ ܫܩܘܠܐ، ܬܚܡܢܬܐ ܫܩܘܠܝܬܐ، ܡܦܠܚܬܐ ܩܐ ܡܘܕܝ ܡܨܬ ܐܢܬ ܡܢ ܕܐܘܐ ܡܢܕܝ ܦܠܛܬ ܚܕ ܡܢܕܝ ܚܕܬܐ. ܕܠܐ ܦܠܛܬ ܚܕ ܡܢܕܝ ܚܕܬܐ ܕܘܢܝܐ ܠܐ ܐܙܠܐ ܠܩܕܡܐ. ܕܠܐ ܦܠܛܬ ܡܢܕܝ ܚܕܬܐ ܝܘܠܦܢܐ ܠܐ ܙܐܝܕ. ܘܝܘܠܦܢܐ ܠܝܬ ܠܗ ܬܚܘܡܐ، ܩܕ ܡܨܬ ܐܡܪܬ ܐܢܐ ܚܬܡ ܠܝ. PhD ܕܝܝ ܠܐ ܝܠܗ ܕܪܓܐ ܕܚܬܡܬܐ ܝܘܠܦܢܐ. PhD ܕܝܝ ܝܠܗ PhD ܕܟܠ ܐܢܫܐ، ܝܠܗ ܫܪܝܬܐ ܕܝܘܠܦܢܐ. ܫܪܝܬܐ ܕܝܘܠܦܢܐ ܥܡܘܩܐ. ܫܪܝܬܐ ܕܝܘܠܦܢܐ ܣܦܝܪܘܬܐ ܥܡܘܩܬܐ. ܘܠܐܟܐ ܙܘܕܐ ܡܢ ܕܐܢܝ ܚܒܪ̈ܢܐ ܠܐ ܒ ܡܢܕܪܫ ܒܬܢܐ ܗܘܬ ܒܣܝܡܐ ܪܒܐ ܩܐ ܕܐܝܐ ܬܦܩܬܐ، ܩܡ ܝܗܒܬ ܠܝ ܦܪܣܬ ܚܕܟܡܐ ܡܢ ܬܚܡܢܝܬ̈ܝ ܡܩܪܒܢ. ܒܫܪܪܐ ܬܚܡܢܝܬ̈ܐ ܘܗܡܙܡܝܬ̈ܐ ܕܗܒܢܝ̈ܐ ܝܢܐ ܘܛܝܡܢ̈ܐ ܝܢܐ، ܘܐܝܬ ܠܝ ܣܒܪܐ ܩܕ ܪܒܐ ܡܢ ܥܠܝܡ̈ܢ ܘܥܠܝܡܬ̈ܢ ܒܬ ܡܫܡܥܝ ܐܠܗ. ܐܦ ܐܢܐ ܡܢ ܓܒܐ ܕܓܢܝ ܘܡܢ ܓܒܐ ܕܝܗܠܐ ܕܕܦܐ ܕܗܓܝܢܐ ܐܬܘܪܝܐ، ܡܩܪܘܒܚ ܩܘܒܠܛܝܒܘܬܐ ܪܒܬܐ. ܐܝܟ ܡܕܟܪܝܡ ܩܐ ܕܐܢܐ ܪܒܐ ܐܝܩܪܐ ܓܘܪܐ ܝܠܗ ܘܚܕܘܬܐ ܓܘܪܬܐ ܕܝܗܒܠ ܠܘܟܘܢ ܐܗܐ ܦܬܩܠܢ ܩܕ ܬܦܩܚ ܒܝܢ، ܘܪܒܐ ܪܒܐ ܛܥܢܢ̈ܐ ܕܡܢܬܐ ܝܘܚ ܡܢܘܟܘܢ. ܗܪ ܒܐܝܐ ܥܕܢܐ ܩܕ ܡܘܕܟܪܘܟܘܢ ܪܒܐ ܛܥܢܢ̈ܐ ܝܘܚ ܡܢ ܡܝܩܪܐ ܪܒܝ ܢܝܢܘܣ ܢܝܪܪܝ ܕܡܘܕܐ ܠܗ ܒܝܢ ܘܐܦ ܘܠܗܘܢ ܦܣܣܐ ܕܗܘܚ ܠܐܟܐ، ܟܕ ܝܘܚ ܓܘ ܕܐܗܐ ܐܘܢܐ ܕܒܝܬ ܓܠܚܐ ܕܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ. ܗܝ ܒܣܝܡܐ ܘܐܚܢܢ ܒܪܝܫܐ ܘܚܪܚ ܒܝܬܐ ܕܓܢܢ، ܘܐܗܐ ܒܝܬܐ ܕܟܠܗ ܐܬܘܪܝܐ ܝܠܗ. ܘܡܘ ܐܡܪܚ ܐܚܪܢܐ ܩܕ ܒܣܝܡܐ ܪܒܐ ܟܠܘܟܘܢ. ܘܩܐ ܦܪ̈ܓܢܐ ܚܙܝܢ̈ܐ ܗܘܝ ܒܣܝܡܐ ܪܒܐ، ܘܐܝܬܢ ܗܝܒܝ ܝܠܦ ܠܘܟܘܢ ܚܕ ܡܢܕܝ ܚܕܬܐ. ܐܘܦ ܛܥܢܬܐ ܕܡܢܬܐ ܐܝܬܠܢ ܡܢ ܡܝܩܪܐ ܓܝܘܪܓ ܐܝܣܚܩ، ܕܝܠܗ ܨܝܪܐ ܕܐܗܐ ܦܝܠܡܐ. ܪܒܐ ܗܝܪܢܐ ܟܫܝܪܐ ܝܠܗ. ܒܣܝܡܐ ܪܒܐ ܪܒܐ. ܒܣܝܡܐ، ܒܣܝܡܐ، ܒܣܝܡܐ ܪܒܐ. ܒܣܝܡܐ.